ሰኒ ሙያም ወሰኒ ጻብሓም ሓይሳም መተንስያትና እንዴ እትሌኮ ክለ ሳዕት እላ ለዳለ አክባር እቀርብ እግልኩም። ተፋሲል አክባር። ዲብ እዳረት ደዋዬሕ መሐበሽ ምዴርየት ዔለ በርዕድ ለህለው ሐረስቶት መትነፈዐት ሐርስ ጥዉር ወንዙም ሰበት ገብአው፣ ዲብ መንበረቶም አሳስያይ ተቅይር ክምሰል አምጸው ሸርሐው። ህቶም እግል እሪና ዲበ ሀበው ሐብሬ፣ ቀደም እለ ርኡይ መሓግዝ ክምሰል ዐለ እግሎም ሐቆለ ሸርሐው፣ እትሊ ወክድ እሊ ላኪን ምን መሳሪፍ ዓኢላቶም እንዴ ሐልፈው፣ እተዮም ለእዘይዶ ወእቅትሳዶም ለመቃርሖ ክምሰል ህለው ሐበረው። ሕኩመት እባ ለአትበገሰተ ዮም እብ ክልኤ እግርና እግል ንብጠር ቃድራም ህሌና ለቤለው ሐረስቶት፣ እባ ለገብአ እግሎም ጅህድ ወመታበዐት ሰብ መቅደረት ሐርስ ዲበ ሔሰት መንበረት ክምሰል ተዐደው አብርሀው። ለዕዉታም ሐረስቶት እተዮም ምኖም እንዴ ሐልፋ ዲብ ዐዳጋ እግል ልክረው ቃድራም ምንመ ህለው፣ ዲብ ሐሊብ ፍንቱይ ጠለብ ዐዳጋ ክምሰል በርደ ዲቦም ዲብ ለሐብሮ፣ ለትከስሰ ጀሀት ሐል እግል ትባስር እግሎም ጠልበው። ዲብ ፈርዕ ውዛረት ሐርስ አቅሊም ዐንሰበ መስኡል ሀይአት እንታጅ ሐሊብ ወስጋ አሰይድ ጽጋዝአብ እምባዬ፣ ለእግል ሐተ ዓኢለት ሐተ ወአት 25 ጨወት ጪት ክልኤ ቆፎ ንህብ እተ ክምሰልሁመ፣ ዘሪእ ሐምለ ወፍሬታት እንዴ ሀበው፣ ዲብ ሰነት 2015 ለአንበተ መሽሮ፣ ለዓኢለት እብ እቅትሳድ ወቅዛእ ለበ ነብራ ርሓ እግል ትቅደር ለአመመ ክምሰልቱ ሐቆለ ሐበረ። ሱድፍቶም ለህሌት ናይ ዕዳጋ ምሽክለት ሐል እግል ትትረከብ እብ ትሉሉይ ልትከደም እቱ ክምሰል ሀለ ሐበረ። እት አቅሊም ዐንሰበ እስክ እላ ዝያድ 200 ሐረስቶት መትነፈዐት ናይ እሊ በርናምጅ ጋብአም ክምሰል ህለው ለረከብና ሐብሬ ትወዴሕ። ፈርዕ ሐርስ ወአራዲ ምግብ ምን ዮም 2 ጁን እስክ 14 ጁላይ ዲብ ክልኤ ኢነት ዝያድ 2500 ሐረስቶት ወአንፋር ጄሽ ሸዕቢ ለሻረከው ዲቡ፣ ዲብ ጋብሆት ወአብደዮት አንበጣ ለረከዘ ተእሂል ሀባ። ለተእሂል ጅንስ ወገበይ መትነፈዖት ድድ ባልዒን አድውየት ዲብ ወክድ ረሽረሾት እግል ንታብዑ ለወጅብ መትደጋግ እተ ክምሰልሁመ፣ ጠባዬዕ ዕሽል አንበጣ ወብዕዳም ዐላይታይ ባልዒን ለከምክም ቱ። መመቅረሐይት ናይለ ደረሰ አሰይዳ ልዋም ክብሮም እግል እሪና ዲበ ሀበተ ሐብሬ፣ ዲቤ መንጠቀትና እብ ዓመት፣ ዲቤ ግዋሬና ላተን ድወል ህዬ ፍንቲት ወራር አንበጣ ልትርኤ ሰበት ሀላ፣ አንበጣ ህዬ ናይ ምግዓዝ ጠቢዐት ሰበት ቡ፣ እግል እሊ ዲብ ሕሳብ ለአተ መዳሊት እንዴ ወዴከ ጸኔሕ ድሩሪ ወዋጅብ ክምሰልቱ ሐበረት። ለሙሽተሪከት እብ ጀሀቶም ለረክበው ድሩስ እብ ዐቢሁ ነፍስከ እንዴ ዳፌዕ ዕሽል አንበጣ እግል አብደዮት ድሩሪ ሰበት ቱ፣ ምስለ ዱሉይ ለሀላ አጅህዘት ሳፍየት ሐብሬ ዲብ ወቅታ ዶል ትትረከብ፣ ሽቁል ሰኒ እግል ልትሸቄ ክምሰል ቀድር ለቦምተ ደማነት ሸርሐው። ዲብ ምዲርየት ፈሮ፣ ዕልብ ናይላ ዲብ መአሰሰት ዓፍየት ለወልደ እማት እብ 5 ምእታይት ክምሰል ዜዳ፣ መስኡል ዓፍየት ናይለ ምዲርየት ኔርስ መርሃዊ ሐድጉ ሸርሐ። ታሙም ጽበጡ ምን መንሱራ ዑስማን። ነርስ መርሃዊ፣ ዲብለ ምዴርየት ዓፍየት መጅተማዕ እብ ዓመት፣ ዓፍየት እማት ወአግሩዝ ህይ እብ ፍንቲት እግል ትደመን ገብእ ለዐለ ጸገም ሕበር፣ ሕዲነ አላት ወመቅደረት አዳም እብ ጅንስ ወብዝሔ ዲብ ወስክ ሰበት መጽአ፣ እት ሰነት 2017 ሐድ 97 ምእታይት ለዐለ ዕልብ እብ ዓፍየቶም ለልትወለዶ አግሩዝ፣ እት ሰነት 2019 ዲብ 99.6 ምእታይት ክም ወሰከ አፍሀማ። ነርስ መርሃዊ እንዴ አትላ፣ አስክ መራክዝ ዓፍየት እንዴ መጸያ፣ መራዐየት ቀደም ወሊድ ለረክበ ዐመሲ ዕልበን ሰኒ ክም ዘየዳ እት ለሐብር፣ እግል ለሔሰት ፍገሪት ዐመሲ ለልትሐደር አብያትመ እግል ጠወሮቱ ወወሰዖቱ ክም ልትከደም ሸርሐ። ምን ሰነት 2017 አስክ ሰነት 2019 መትመዳድ ፍድኢትመ ዐቦት ክም አርአ ሐቆ ለሐበረ ህዬ፣ ሪም ምድር፣ ጆግራፍያይ መካሪት ወሓለት ጀው እት ሕሳብ እንዴ አታ፣ ሰብ ምህነት ዓፍየት አስክ ድዋራት ረዪም ዲብ ገይሶ ፍድኢት ለሀይቦ ሰበት ህለው፣ ለበጽሕዎ አራዲ እት ፈይሕ መጽእ ክምሰል ሀለ ወደሐ። ዲብ ምዴርየት ፈሮ፣ ክልኤ ዕያደት ወሰለስ መርከዝ ዓፍየት ዲብ ለሀሌ፣ እት 15 እዳራት ደዋይሕ ህዬ፣ 177 ሰብ ምራድ ወካይል ዓፍየት ደገጊት ህለው። ስካን ዐድ ባሪ ምዴርየት መንደፈራ፣ 35 ጽምድ አብዕረት እንዴ ትፈረረው፣ ግራህ 13 ዓኢላት ሹሀዳ እብ ኬዋ ሐርሰው። ዲብለ ሽቁል ለሻረከው እታ ለሀበው ረአይ ለወደዋ ሰዳይት እብሊ ሌጠ እንዴ ኢትከፌ፣ ለሐርሶም ህለው ግራህ እንዴ በቅላ አስክ ለእቴ እግል ለአተላልዉ ክምሰልቶም አከደው። ለሰዳይት ገብአት እግሎም ዓኢላት ሹሀዳ እብ ጀህቶም፣ እብ ሕኩመት ወሸዐብ ገብእ እግሎም ለህሌት ሰዳይት ሐመደው። እት ቀበት ዐድ ወካርጅ ለነብሮ አብያት ለመልኮ ምዋጥኒን እግል ጀሃቶም እጃር ቤት ምኑ ክምሰል መሐከዎ ምን ሰፋራት ወእዳራት ለበጽሐተነ ሐብሬ ተአክድ። ጽባጡ ምን አድም ሳልሕ አብ ሐሪሽ። እብ አሳስ እሊ ዲብ አቅሊም ምግብ እዳረት ደዋይሕ ዕዳገ ሐሙስ ዌርሰት ዓይለት መርሑም ቀሺ ገረዝግሄር በይን እግል 27 ሰብ እጃር ናይ ኦሮት ወሬሕ፣ ዓይለት መርሑም ተወልደ ተስፋይ ዲብ ጸጸራት እግል ስስ ጼዋ ወአርበዕ መአሰሰት፣ እት ገዘባንደ ህዬ እግል ሐተ ዓይለት ናይ ክል ክልኦት ወሬሕ፣ እት ጀርመን ለነብሮ አሰይድ እዮብ መስፍን ምስል እሲቱ አሰይደ መርሃዊት ሀብቴ እግል ክልኦት ሰብ እጃር ናይ ክልኦት ወሬሕ፣ አሰይድ ደብረጽዮን ሀብተጽዮን እት ሽመ ንጉስ እግል አርበዕ ሰብ እጃር ናይ ክልኦት ወሬሕ፣ ስሜቶም እግል ትሰመ ለኢሐዘው ዲብ ዳሕየት ማይ አፍራስ እግል ሰለስ ሰብ እጃር ናይ ክልኦት ወሬሕ፣ ክምሰልሁመ ስሜቶም እግል ትሰመ ለኢሐዘው ምን ስካን እምባ ጋልያኖ እግል ሰቦዕ ዓይለት ወክልኤ መአሰሰት ናይ ክል ክልኦት ወሬሕ እጃር ቤት ጠለቀዎም። እምበል እሊመ ዲብ እዳረት ምዴርየት ማይ ተመናይ አሰይድ ክብሮም ነጋሽ እግል ኦሮት መትካርያይ ናይ ክልኦት ወሬሕ፣ እት እዳረት ደዋይሕ አበሻውል አሰይድ አብርሃም ሐጎስ እግል ክልኦት መትካርየት፣ አሰይደ መብራት ገብረመድህን ምስል ሐዋተ ህዬ እግል አርበዕ መትካርየት ናይ ክል ክልኦት ወሬሕ፣ እት እዳረት ምዴርየት ቲራቮሎ ስሜታ እግል ትትሰመ ለኢሐዜት ዲብ ፍራንክፈርት ለትነብር ዲብ ስፐይስ እግል ሐተ ጼዋ ናይ ሰለስ ወሬሕ፣ እት እዳረት ገዘባንደ ዲብ ጀርመን ለነብር አሰይድ ጸሓየ አብር እግል ክልኦት ሰብ እጃር ናይ ክልኦት ወሬሕ፣ እት ምዴርየት ሰረጀቀ ህዬ እብ ስሜት ሽሂድ ህዝቅኤል እስቲፋኖስ እሲቱ መናደለት ቅድሳን አርአያ ዲብ አፍደዩ እግል አርበዕ ሰብ እጃር ናይ ስስ ወሬሕ እጃር ቤት መሐከዎም። እምበል እሊመ፣ እት እዳረት ምዴርየት ገጀረት ዲብ ጀርመን ለነብር አሰይድ ሰረቀ ክፍሎም እግል አርበዕ መትካርየት ናይ ኦሮት ወሬሕ፣ እግል ክልኤ መአሰሰት ህዬ ናይ ክልኦት ወሬሕ፣ አሰይድ ጄራልዶ ክሪሴራ ዲብ ቤት መካ እግል ሰለስ ሰብ እጃር ናይ ክልኦት ወሬሕ፣ እት ስዊድን ለነብር አሰይድ ዝናቡ ዐንደብርሃን ምስል ሐዉ እግል ሰማን መትካርየት ናይ ክልኦት ወሬሕ፣ አሰይደ ሰማይነሽ ገብረትንሳኤ ምስል ብእሳ አሰይድ ተክለሃይማኖት ተስፈማርያም እግል ሐተ መአሰሰት ናይ ሰለስ ወሬሕ፣ እት አሜሪከ ለነብር አሰይድ ብርሃነ ተስፋሚካኤል እግል ኦሮት መትካርያይ ናይ ክልኦት ወሬሕ፣ አሰይደ ሮመ ገብረማርያም እግል አርበዕ ሰብ እጃር ናይ ኦሮት ወሬሕ፣ አሰይድ አፈወርቂ አብርሃም እግል ሰማን መትካርየት ናይ ኦሮት ወሬሕ፣ አሰይደ ለተክዳን ተስፋይ እግል ሐተ መትካርያይት ናይ ክልኦት ወሬሕ፣ እት አሜሪከ ለነብሮ አሰይድ አፍወርቂ ክፍሌ ምስል እሲቱ አሰይደ አብርሀት ቀሺ ተክለሃይማኖት ዲብ ቀሐውታ እግል ክልኦት ሰብ እጃር፣ ምነ ዛሂረት ኮሮና ቫይረስ ለሸበት ዲቡ ወሬሕ አስክ ሰነት 2022 በህለት እግል ክልኤ ሰነት እጃር ቤት ምሕካሞም ህለው። ዲብ እዳረት ምዴርየት ጋለ ናፊ ህዬ ዲብ ሰላ ዳዕሮ አሰይደ አመቴ አሚነ እግል ሐምስ ሰብ እጃር ናይ ኦሮት ወሬሕ፣ አሰይድ ይስሐቅ ንጉሴ እግል ሐተ መትካርያይት ናይ ሰለስ ወሬሕ፣ ዲብ ክትማውለ አሰይድ ገብረትንሳኤ ዘሚካኤል እግል ክልኦት ሰብ እጃር ናይ ክልኦት ወሬሕ፣ አሰይድ አብርሀ ወልደስላሴ እግል ኦሮት በዐል እጃር ናይ ሐምስ ወሬሕ፣ አሰይድ ስምኦን ንጉሴ እግል ክልኦት ሰብ እጃር ናይ ሰለስ ወሬሕ፣ አሰይድ ሸምሱ አሕመድ እግል ክልኦት ሰብ እጃር ናይ ክልኦት ወሬሕ፣ ዲብ አበርዳ ዓይለት አሰይድ ዑቅቤ ሀብተሚካኤል እግል ስስ ሰብ እጃር ናይ ክልኦት ወሬሕ፣ እተ ክምሰልሁመ ዓይለት ረፋኤል ወልደስላሴ እግል ስስ ሰብ እጃር ናይ ክልኦት ወሬሕ እጃር ቤት ምሕካሞም ህለው። ዲብ እዳረት ምዴርየት አክርያ ዲብ አሜሪከ ለነብር አሰይድ ዘከርያስ ወልደአብዝጊ እግል ክልኦት ሰብ እጃር ናይ አርበዕ ወሬሕ፣ ዲብ ብሪጣንያ ለትነብር አሰይደ ኑርየ መሐመድ ዐሊ እግል ኦሮት በዐል እጃር፣ አሰይድ ለገሰ ገብረመድህን እግል ክልኦት ሰብ እጃር፣ ዓይለት መርሑም ተከስተ ገብረትንሳኤ እግል ክልኦት ሰብ እጃር፣ አሰይደ ፋጥመ ዑስማን እግል ክልኦት ሰብ እጃር፣ አሰይድ ሀብተሚካኤል ክዳኔ እግል ክልኦት ሰብ እጃር፣ አሰይድ ቴድሮስ አስገዶም እግል ስስ ሰብ እጃር፣ ዲብ ልብናን ለትነብር አሰይዳ ምሕረት ባህተ ህዬ እግል ኦሮት በዐል እጃር ናይ ክልኦት ወሬሕ፣ ዲብ ብሪጣንያ ለትነብር አሰይዳ አይዳ አስመላሽ እግል ስስ ሰብ እጃር ናይ ሰለስ ወሬሕ፣ እተ ክምሰልሁመ አሰይድ ይስሐቅ ሐጎስ እግል ሰማን ሰብ እጃር፣ ተስፋዝጊ ጸሃዬ እግል ሰለስ ሰብ እጃር፣ አሰይድ ተከስተ ዛምራ እግል ኦሮት በዐል እጃር፣ አሰይዳ ንግስቲ ወልደገርጊስ ህዬ እግል 10 ሰብ እጃር ናይ ኦር ኦሮት ወሬሕ እጃር ቤት ጥሉቃሞም ህለው። እምበል እሊመ ዲብ እዳረት ምዴርየት ሰምበል ዓይለት መርሑም ፊተውራሪ በራኺ ተስፈማርያም ዲብ አበሻውል እግል አርበዕ መትካርየት፣ ዲብ አሜሪከ ለትነብር ስላስ ገብረማርያም እግል ሰማን መትካርየት፣ ዲብ ከናደ ለነብር አሰይድ ብርሃነ ገብሬ፣ ዲብ አብያት ቦንድ እግል አርበዕ ሰብ እጃር፣ ዲብ ጀርመን ለአትነብር ዓይለት መርሑም ሐየሎም ገረዝግሄር፣ ዲብ አብያት ቦንድ እግል አርበዕ መትካርየት፣ ዲብ ስዑድያ ለነብሮ አሰይድ መኮነን ብርሃነ ምስል እሲቱ አሰይደ ፍረወይኒ ጸጋይ እግል ክልኦት መትካርየት፣ ዲብ ጀርመን ለትነብር ነገሰት አስገዶም እግል ክልኦት መትካርየት ናይ ክልኦት ወሬሕ፣ ዲብ ስዑድያ ለነብር አሰይድ እብራሂም ያሲን እግል ሰለስ መትካርየት ናይ አርበዕ ወሬሕ፣ ዓይለት መርሑም ሐይለአብ ተምነዎ እግል ሰለስ መትካርየት ናይ ሰለስ ወሬሕ፣ ዲብ አሜሪከ ለነብሮ አሰይድ ሀብተገርጊሽ ሀይለ ምስል እሲቱ ሐረስቶት አሰይደ አልጋኔሽ ተክለ ህዬ፣ ዲብ አብያት ቦንድ እግል ሐምስ መትካርየት ናይ ሰለስ ወሬሕ ክራይ ቤት ጥሉቃሞም ህለው። እት ዮም 11 ጁላይ ዲብ ምዴርየት ሐጋት ለዘልመት ዝላም ዘሃይፍ ድቁብት ዲብ መአሰሳት ተዕሊም መደረት አጅሬት። እብ አሳስለ ሐብሬ ዲብ ኢዳምር ለህሌት መድረሰት ዚንጎታታ ምስል ሞራሌሁ ክምሰል ገልጸጻ ተአመራ። እምበልሁመ ዲበ ሐልፈ ሳምን ዲብ እዳረት ደዋይሕ ሸባቅ ለዘልመት ዘሃይፍ ለተሓበረየ ዝላም ድቅብት ዲብ መአንብታይት ወምግባይት ደረጀት መድረሰት ከርመድ ለለትመስል ደማር ስብብት ክምሰል ዐለት ወዘሪበትላ መድረሰት ክምሰል ሀገት ተሐበራ። እበ ብቆት ዲብ መአሰሳት ዓፍየት ከርመድ ገሌ ደማር ክምሰል ጀሬት ለሐብሬ አከደት። እላ ክርን ገቢል ታ። አክባር ካርጅ። ቻይና ዲብ ናይ አሜሪካ ላታ ዐስከርያይት መአሰሰት ሎክሂድ ማርቲን መኔዕ እግል ቲዴ ክምሰል ቀድር ሐዘረት። ለምስዳር ረድ ፍዕል ናይለ አሜሪካ እግል ጀዚረት ታይዋን ትወድዩ ለህሌት ዝቤ ስላሕ ክምሰልቱ፣ ውዛረት ሕስር ካርጀት ቻይና እት ዮም 14 ጁላይ ሸርሐት። ቀደም እለ፣ ምስል ጀዚረት ታይዋን ናይ ብልዮናት መፋሀመት ዝቤ አስለሐት ለፈርመት አሜሪካ፣ ዲበ ለሐልፈ አምዔላት ቅሩብመ፣ ዲብ ታይዋን ዝያድ 620 ሚልዮን ዶላር ለዐውሉ ድድ ሚሳይል እግል ተአዝቤ ዲብ መፋሀመት ባጽሐት ህሌት። እግለ እትፋቅ ለነክረት ቻይና፣ እግለ ጽዋር ለተአፈሬ መአሰሰት ሎክሂድ ማርቲን መኔዕ እግል ቲዴ እታ ለወክድ አዘ ክምሰልቱ ሸርሐት። ጀዚረት ታይዋን ምልክያታ ክምሰልታ ለሸሬሕ ቻይና፣ አሜሪካ ዲብለ ጀዚረት ለትወድዩ መትአታይ ኪደት ስያደት ክምሰልቱ ዲብ ተሐብር ጻንሐት ተ። አሜሪካ ላኪን ዕላቀት ዐስከርየት ምስል ታይዋን እግል ተአደቅብ ለአስተብዴቱ በርናምጅ እብ ለትወቀለት ክምሰል ተአተላልዩ ትሸሬሕ ህሌት። እብሊ ህዬ፣ እት ፍንጌ ቻይና ወአሜሪካ ክልቅት ለህሌት ናይ ስያሰት ወእቅትሳድ ኢመፋሀመት ዲበ ለትኬለመ ደረጃታት በጽሕ ክምሰል ህሌት ሙሐልሊን ስያሰት ሸርሐው። ስሉሕ ሐሽም ጣሊባን ዲብ ዮም 13 ጁላይ እግል መአሰሰት ስለላ ሕኩመት አፍጋኒስታን ለአስተህዳፋ ህጁም ወዳ። ዲብላ ዲበ ቅብለት አፍጋኒስታን ለህሌት መዲነት አይባክ ለሐስለ ህጁም፣ ምን ልውሕዶ 11 ነፈር አምን ክምሰል ትቀተለው ሰብ ሰልጠት ለደውለት ሐብረው። እብ አሳስለ ህጁም እርሃብ ሰኒ ጅራሕ እኩይ ለጃርሐው 60 ነፈር ክምሰል ህለው፣ እብሊ ህዬ ማይታም እግል ልወስኮ ክምሰል ቀድሮ ልትጌመም። እሊ ህጁም ሐዲስ ጣሊባን ምስል ሕኩመት አፍጋኒስታን ህድግ እግል ቲዴ እት መደጋጋም ሊካ ልትቀደም እተ ለሀለ ዲብ ወክድ ገብአ ሀላ። ክእነ ለመስል ህጁማት እርሃብ ህዬ ለህድግ ሰላም እግል ለዐንቅፍ ክምሰል ቀድር ናይ ቅሩብ መተቅብለት ለሐብሮ። ጣሊባን ዲብላ ለሐልፈ ወሬሕ ፌብራይር ምስል አሜሪካ ለፈርመቱ እትፋቅ ሰላም፣ እት መአሰሳት ሕኩመት አፍጋኒስታን ለወድዩ ህጁማት እግል ተአብጥር ለልብል ንቃጥ ልትረከብ ዲቡ። ምናተ ጣሊባን ወድዩ ህጁማት እብ ለትደቀባ ክምሰል ለአተላልዩ ፈዓልየት ናይላ ታሪካይ ለልትበሀል እትፋቅ ለሸሬሕ ወለከይድ ክምሰልቱ ተሐበራ። እቅትሳድ ድወል መንጠቀት ምግባይ ምፍጋር ጸሓይ እብ ሰበብ ገሽለት ኮሮና ቫይረስ እትላ ሰነት ጎና እብ ሐድ 6 ምእታይት እግል ለሀጎገ ክምሰል ቀድር እድንያይት ባንከት ጌማመ ሸርሐት። እሊ ሀጎጋይ እት ቀበት 5 ሰነት ለትወቀላ ክምሰልቱ ተቃሪር ሐበረው። እሊ ክም እሊ ዲብ እንቱ፣ ለሀጎጋይ ዲበ መሻክል አምን ለበን ድወል ናይለ መንጠቀት እብ 3 ምእታይት እግል ልትወቀል ክምሰል ቀድር ልትጌመም። እቅትሳድ መንጠቀት ቅብለት አፍሪቃመ እብ ሐድ ለሸቢህ ቅያስ እግል ለሀጎጌ ክምሰል ቀድር እድንያይት ባንከት ጌማመ ሃይበት ህሌት። እብ ሰበብ ገሽለት ኮሮና ቫይረስ ሐቆ ካልኣይ ሐርብ እዲና ለትኬለመ ሀጎጋይ እቅትሳድ እግል ለሀሌ ክምሰል ቀድር ሰብ መቅደረት ናይለ መጃል እንዴ አቀደመው ጌማሞም ሃይባም ህለው። ከሐይሳም መተንስያትና እግለ ሰዓት ዶሉ ለዐለ አክባር እትለ ተመ።